ພີ່ນ້ອງຊາວລາວເອີຍ ກັບພະມ້າ ກັບຂະເໝນ ກຳປູເຈຍ ເຮົາເຂົ້າກັນພຽງ ສາມຊາດເຂົ້າກັນ ຕີໄທຜູ້ດຽວ. ຂ້ອຍຂໍອະນຸຍາດຫົວເລາະເດີພີ່ນ້ອງເອີຍ. ຂ້ອຍເຫັນບັກລາວແດງ ບັກມະນຸດຖ້ຳ ອອກມາເຊີນຊວນພະມ້າ ຂະເໝນ ລຸມໄທວ່າຊັ້ນ. ສະບາຍດີ ສະຫວັດດີຄັບ ທັກທາຍທຸກທ່ານທີ່ເຂົ້າມາຕິດຕາມຮັບຊົມ ຢູ່ກັບຜົມເທບໂຢຄັບ ພີ່ນ້ອງທາງເມືອງໄທ. ຕອນນີ້ກໍປະມານ 11 ໂມງເຊົ້າ ທັກທາຍພີ່ນ້ອງຝັ່ງໄທຝັ່ງລາວ. ກ່ອນອື່ນຄັບພີ່ນ້ອງ ຢ່າລືມຝາກກົດແຊ ສະແດງຄວາມຄິດເຫັນກັນເຂົ້າມາຄັບພີ່ນ້ອງຄັບ. ລ່າສຸດ ມະນຸດຖ້ຳລາວເດືອດມາກນະຄັບ ໄມ່ຮູ້ເກີດອະໄລຂຶ້ນ ໄມ່ພໍໃຈປະເທດໄທອະໄລ ອັນນີ້ໄມ່ຊາບນະຄັບ. ອັດຄລິບອອກມາ ເຊີນຊວນໃຫ້ຂະເໝນ ພະມ້າມາລວມກັບລາວ ເພິ່ນວ່າ ໄປລຸມໄທຄົນດຽວ ເພິ່ນວ່າ ສາມລຸມໜຶ່ງ ເພິ່ນວ່າ. ດຽວລອງໄປຟັງຄລິບກັນນະຄັບທຸກທ່ານ. ພີ່ນ້ອງຊາວລາວເອີຍ ກັບພະມ້າ ກັບຂະເໝນ ກຳປູເຈຍ ເຮົາເຂົ້າກັນພຽງ ສາມຊາດເຂົ້າກັນ ຕີໄທຜູ້ດຽວ. ຜົມຟັງຕອນໄຫນ ຜົມກໍຂຳຕອນນັ້ນນະ. ກູຖາມມຶງແດ່ເດີ ບັກລາວແດງ ບັກຄອມມິວນິດ ບັກລົ້ມເຈົ້າລົ້ມສະຖາບັນກະສັດໂຕເອງ ກູຖາມມຶງແດ່ ຕັ້ງແຕ່ເກີດມານີ້ ມຶງເຄີຍຊະນະເຂົາຈັກເທື່ອໜຶ່ງບໍ່? ອັນນີ້ກູຖາມຈາກໃຈກູເດ້ນີ້ ຖາມຈາກໃຈທັງຂະເໝນທັງລາວແດງນະ ຖາມຈາກໃຈວ່າເຄີຍຊະນະໄທສະຫຍາມຈັກເທື່ອໜຶ່ງບໍ່? ກູຄືເຫັນແຕ່ເປັນຂີ້ຂ້າ ເປັນເມືອງຂຶ້ນເຂົາຕະຫຼອດເວລາ. ກູຄືບໍ່ເຄີຍເຫັນຊະນະເຂົາຈັກເທື່ອແຕ່ອະດີດ. ເຂົາປົກຄອງຂະເໝນເທົ່າໃດ? 400 ກວ່າປີ, ປົກຄອງລາວ 100 ກວ່າປີ. ສະໄໝອະດີດ, ສະໄໝພະລາຊະອານາຈັກລາວ. ມຶງຍັງບໍ່ຮຽນປະຫວັດຕິສາດ. ກູວ່າມຶງນີ້ບໍ່ໄດ້ຮຽນໜັງສື. ມຶງນີ້ບໍ່ມີຄວາມຮູ້. ບໍ່ໄດ້ສຶກສາປະຫວັດຕິສາດ. ຈົນເຖິງປັດຈຸບັນນີ້ກໍສ່ຳວ່າເປັນຂີ້ຂ້າເຂົາຄືເກົ່າ. ເພາະອີ່ຫຍັງ? ເພິ່ງພາອາໄສເຂົາສູ່ຢ່າງ. ມຶງຍັງມີຄວາມຄິດທີ່ຈະໄປເຊີນຊວນຄົນລາວໃຫ້ໄປຕີກັບໄທ. ມຶງໄປຄົນດຽວເດີ. ມຶງຢ່າມາຊວນຄົນລາວ, ເຂົາບໍ່ໄປນຳມຶງດອກ. ມຶງໄປຄົນດຽວ. ກ່ອນມຶງຊິຊວນຂະເໝນກັບພະມ້າມາລຸມໄທນັ້ນ, ມຶງໄປຄຸຍພາສາຂະເໝນໃຫ້ມັນຮູ້ເລື່ອງກ່ອນ. ມຶງເຂົ້າໃຈບໍ່ພາສາພະມ້າກັບພາສາຂະເໝນນະ? ກ່ອນມຶງຊິຊວນເຂົາມາລຸມໄທນະ, ສະໝອງມຶງນີ້ຮວກອີ່ຫຼີເນາະ, ສະໝອງມຶງນີ້ບໍ່ພັດທະນາອີ່ຫຼີເນາະ, ສົມພໍເຂົາເອີ້ນວ່າມະນຸດຖ້ຳ. ໄທເຂົາບໍ່ໄດ້ຢ້ານດອກ. ມັດລວມກັນມາໂລດ. ມັດລວມກັນມາເລີຍ, ນັດມື້ນັດເວລານະ. ບໍ່ແມ່ນ ໂອ້ຍ ມຶງເອົາອີ່ຫຍັງໄປໝັ້ນອົກໝັ້ນໃຈຂະເໝນ, ມັນກໍຢ້ານໄທພໍຊິຕາຍແລ້ວຊຸມື້ນີ້. ມັນຊິກ້າອີ່ຫຍັງຂະເໝນ, ມັນກໍແຄ່ພະຍາຍາມສ້າງສະຖານະການ ດຶງຢື້ເວລາເພື່ອໃຫ້ເກີດມີສານໂລກ, ເຂົາດຶງໄປຂຶ້ນສານໂລກ. ອັນນີ້ການຕໍ່ສູ້ນະ, ຂະເໝນມັນຢ້ານໄທຈົນໄຂ້ສັ່ນພຸ້ນຕົວະ. ພະມ້າມັນຊິມາສູ້ອີ່ຫຍັງອີກ ໄທອີກ. ພະມ້ານີ້ເຫັນໄປຊົນກຸ່ມນ້ອຍພຸ້ນ, ໄທຍຸງໄທໃຫຍ່ໃສ່ກັບພະມ້າເປັນຮ້ອຍໆປີ ບໍ່ທັນເຫັນສະຫງົບຈັກເທື່ອ. ມັນບໍ່ໄດ້ສະຫງົບຄືເມືອງໄທເດ້. ເມືອງໄທເຫັນເຂົາເປັນຈັ່ງຊີ້ນີ້ ເຫັນເຂົາຕໍ່ສູ້ກັນເອງບໍ່? ພາກເໜືອສູ້ກັບພາກອີສານ, ພາກອີສານສູ້ກັບພາກໃຕ້, ພາກໃຕ້ສູ້ກັບຄົນກຸງເທບ. ຍິງກັນບໍ່? ເຂົາບໍ່ໄດ້ຍິງກັນເດ້. ພະມ້ານີ້ຈັກກະຫຼ່ຽງ KAK ຈະແມ່ນກຸ່ມອີ່ຫຍັງຕົວຫຍັງ ວຸ່ນວາຍໄປເບິດ. ຄວບຄຸມບໍ່ຢູ່ ເຂົ້າໃຈບໍ່? ຄວບຄຸມບໍ່ໄດ້. ປະເທດໄທເຂົາສະຫງົບແລ້ວ. ມຶງນະໄປພັດທະນາປະເທດລາວ, ໄປບອກນາຍົກລາວ ບັກສອນໄຊນະ ເຮັດຈັ່ງໃດມັນຊິຈະເລີນ, ເອົາເວລານີ້ໄປເຮັດພຸ້ນດີກວ່າ. ຢ່າຊິມາອັດຄລິບ ໂອ້ຍ ເຊີນຊວນພະມ້າ ຂະເໝນ ລາວ ມາລວມກັນຊະເປັນຫຍັງ ເພິ່ນວ່າ. ມາລຸມໄທ ຕີໄທ ເພິ່ນວ່າ ຕີໄທ. ແຄ່ໄທນີ້ເຂົາປິດທີວີ ບໍ່ໃຫ້ເບິ່ງທີວີ ບໍ່ໃຫ້ມີຄື້ນສັນຍານໃນລາວນີ້ ມຶງກໍໄຫ້ແລ້ວ. ມຶງຊິເບິ່ງໜັງຈັ່ງໃດ ເບິ່ງລະຄອນຈັ່ງໃດ ເບິ່ງມວຍຈັ່ງໃດ ຊ່ອງ 7 ຊ່ອງ 9 ມຶງຊິເບິ່ງຈັ່ງໃດ? ແຄ່ເຂົາບໍ່ນຳເຂົ້າສິນຄ້ານີ້ ສະພານມິດຕະພາບໄທລາວຫ້າມນຳສິນຄ້າໄທນີ້ ມຶງຊິກິນອີ່ຫຍັງ? ສິນຄ້າອາຫານຫວຽດນາມມຶງກິນໄດ້ບໍ່ ຊຸມື້ນະ? ອາຫານຂະເໝນມຶງກິນໄດ້ບໍ່? ກິນບໍ່ຄືກັນ. ພະມ້າກໍກິນບໍ່ຄືກັນ. ມຶງຊິມາເກັ່ງອີ່ຫຍັງໃສ່ແຕ່ກັບໄທ? ມຶງຄືບໍ່ເກັ່ງໃສ່ກັບການພັດທະນາປະເທດພຸ້ນ? ມຶງເອົາເວລາໄປເຮັດຢ່າງອື່ນພຸ້ນ. ມຶງຈະເປັນບ້າອີ່ຫຍັງ? ມຶງຄັ່ງອີ່ຫຍັງຊາດລັດທິຄອມມິວນິດຂອງມຶງ ມຶງຄັ່ງອີ່ຫຍັງຂະໜາດນັ້ນ? ຄັນມຶງຢາກຕີກັບໄທ ມຶງກໍໄປລວມກັບຂະເໝນໄປຄົນດຽວມຶງນັ້ນ ໄປສັ່ງພໍ່ສັ່ງແມ່ສັ່ງລູກສັ່ງເຕົ້າມຶງກໍໄປ ໄປລວມກັບຂະເໝນ ແລ້ວກໍມາຕໍ່ສູ້ກັບໄທນີ້ ເຫັນບໍ່ຢູ່ນີ້ ຕອນນີ້ລ່າສຸດນະຄັບ ສະຖານະການຊ່ອງບົກໃສ່ກັນອີກແລ້ວ ຫຼັງປີໃໝ່ນະຄັບ ຢຸດຍິງ 72 ຊົ່ວໂມງ ຫຼັງປີໃໝ່ໃສ່ກັນແລ້ວ ຕອນນີ້ຂ່າວດູລ່າສຸດເນີ້ຍ ຊ່ອງບົກນີ້ ອຸບົນລາຊະທານີ ອຳເພີນ້ຳຢືນນະຄັບ ໄມ່ໄກນະຄັບ ຂະເໝນມັນເປີດໃສ່ໄທອີກແລ້ວ ເຫັນໄໝຄັບ ຄືຂະເໝນມັນຕ້ອງການໃຫ້ໄທນີ້ຂຶ້ນສານໂລກໃຫ້ໄດ້ ມັນໄມ່ຍອມ ເພາະຂະເໝນມັນໄມ່ຍອມຮັບໄອ້ເສັ້ນເຂດແດນທີ່ປັກປັນເສັດຫຼັງຢຸດຍິງ ໄອ້ຮຸນເຊນມັນກໍປະກາດຊັດເຈນວ່າຫຼັງປີໃໝ່ຈະມີການຖົກກັນໃໝ່ອີກລອບໜຶ່ງນະຄັບ ເພາະສະນັ້ນຄືໃຫ້ກຳລັງໃຈນະຄັບ ຜົມໃຫ້ກຳລັງໃຈທະຫານໄທ ຜົມເຊື່ອວ່າໄທທຳໄດ້ ຕັ້ງແຕ່ອະດີດຈົນເຖິງປັດຈຸບັນ ຜົມເຊື່ອໃນຄວາມສາມາດຂອງໄທ ໄມ່ເປັນເມືອງຂຶ້ນໃຄ ຢືນດ້ວຍລຳແຂ້ງຕົວເອງມາໂດຍຕະຫຼອດ ທັງໆທີ່ປະເທດເພື່ອນບ້ານອະໄລກໍໄມ່ຮູ້ ທັງຜະເດັດການ ທັງຄອມມິວນິດ ທັງການນຳໃນປະເທດລາວກໍສາມຊາດ ອິນໂດຈີນ ລາວ ຫວຽດນາມ ກຳປູເຈຍ ສາມປະເທດນີ້ເຂົາເປັນເພື່ອນຮ່ວມສາບານກັນນະ ຕັ້ງແຕ່ສະໄໝສົງຄາມອິນໂດຈີນ ເຂົາກໍພະຍາຍາມທີ່ຈະລົ້ມໄທມາຕັ້ງແຕ່ໄຫນ ແຕ່ລົ້ມໄມ່ໄດ້ ລະບົບເສດຖະກິດໄທດີກວ່າ ຄວາມຈະເລີນໄທດີກວ່າ ຍຸດໂທປະກອນໄທດີກວ່າ ແລ້ວເສືອກຫຼັ່ງໄຫຼໄປເພິ່ງພາອາໄສປະເທດໄທ ເອົາອະໄລມາສູ້ເຂົາ ໄດ້ແຕ່ໂມ້ ໄດ້ແຕ່ຄຸຍ ຄຸຍໃຫ້ຊະນະເຂົາ ທຸກວັນນີ້ຍັງຫາມອງຄື້ນໄທຢູ່ເລີຍເນີ້ຍ ເສີດຫາກູເກີນນີ້ ທັງຂະເໝນທັງລາວນີ້ ເອົາ ຜົມພູດຕົງໆນະ ເສີດຫາຂໍ້ມູນຂ່າວສານນອກປະເທດນີ້ ເສີດຫາພາສາໄທກັນທັງນັ້ນ ລອງເສີດຫາເປັນພາສາລາວຊິ ມັນຂຶ້ນໄໝ ຂໍ້ມູນນະ ຂະເໝນກໍເໝືອນກັນ ພາສາອັງກິດນະຮະ ຂະເໝນ ພາສາອັງກິດ ພາສາໄທບ້າງ ພາສາຂະເໝນກໍຍັງໄມ່ໄດ້ຮອງຮັບ ພາສາລາວກໍຍັງໄມ່ໄດ້ຮອງຮັບແບບ 100% ທຸກວັນນີ້ ແລ້ວບອກວ່າຈະມາລຸມໄທ ລຸມໄດ້ຍັງໄງ ຜົມຖາມໜ່ອຍ ພະມ້າຍັງໄມ່ສະຫງົບເລີຍ ໄມ່ມີສັກກະຍະພາບຂະໜາດນັ້ນ ຢ່າໄປໂມ້ ຖ້າເກັ່ງຈິງຕ້ອງໄມ່ເປັນເມືອງຂຶ້ນເຂົາໃນອະດີດ ຕ້ອງຈະເລີນກວ່າເຂົາ ຕ້ອງພັດທະນາກວ່າເຂົາ ຢ່າໃຫ້ກູດ່າຫຼາຍ ກູຂີ້ຄ້ານດ່າມຶງ ມຶງນີ້ໂງ່ ໂງ່ຄັກໂງ່ແນ່ ມຶງໄປຢູ່ຂະເໝນເລີຍ ມຶງຢ່າມາຊວນຄົນລາວ ຄົນລາວເຂົາບໍ່ໄດ້ສົນໃຈມຶງດອກ ຝາກກົດແຊນຳຄັບພີ່ນ້ອງ ສະແດງຄວາມຄິດເຫັນກັນເຂົ້າມາຄັບ ສະບາຍດີ ສະຫວັດດີຄັບ.